ຄັບ ພີ່ນ້ອງ ບ່າວຊຽງຄານເນາະ ມື້ນີ້ກະມາຫາພໍ່ເດືອນຄືເກົ່າ ມາຕາມເລກເດັດເພື່ອນບ້ານຂອງພໍ່ເດືອນຄັບພີ່ນ້ອງເນາະ ມາຕາມເລກເດັດເພື່ອນບ້ານຂອງພໍ່ເດືອນ ຂອງວັນທີ 2 ເນາະ ພີ່ນ້ອງເຮົາ. ສະຫວັດດີຄັບພໍ່ເດືອນ. ຄັບ ຂໍສະຫວັດດີ. ມື້ນີ້ກະມາຕາມພໍ່ເດືອນຄືເກົ່າລະ ເປັນເລກທູບປູ່ສີສຸດໂທ ແມ່ຍ່າປະທຸມມາເນາະ ພໍ່ເດືອນເນາະ. ແມ່ນໆ ເລກຂອງປູ່ສີສຸດໂທຄືເກົ່າລະ. ວັນຈັນຜົມເອງ ບ່າວຊຽງຄານບໍ່ໄດ້ມາຕາມເນາະ. ພໍ່ເດືອນຖືກບໍ່ ມີໂຊກບໍ່ວັນຈັນ? ວັນຈັນ ລັດຖະບານໄທນັ້ນກະໄດ້ຢູ່ ແຕ່ໄດ້ບໍ່ຫຼາຍເນາະ. ໄດ້ບໍ່ຫຼາຍ. ໜ້ອຍ. ໂອ້. ມາ ມື້ຄືນອີກ ລາວພັດທະນາ ກະໄດ້ແດ່ຢູ່ ແຕ່ກະໄດ້ບໍ່ຫຼາຍອີກຄືເກົ່ານັ້ນລະ ໂອ້ຍ ເພາະວ່າທຶນໜ້ອຍເນາະ. ໄດ້ທັງໄທ ໄດ້ທັງລາວ. ໄດ້ທັງໄທທັງລາວ. ໂອ້ ວັນທີ ພໍໄດ້ມີທຶນຕໍ່ມື້ນີ້ອີກ. ອາທິດກ່ອນນີ້ເຂົ້າ ອາທິດກ່ອນເຂົ້າມາ ສີ່ມື້ເນາະ. ສີ່ມື້ ຫຼຸດມື້ໜຶ່ງເນາະ. ອາທິດນີ້ຖືວ່າມື້ແລກໄດ້ໄປແລ້ວ. ມື້ຄືນກະໄດ້ໄປແລ້ວ. ອາທິດນີ້ໄດ້ກະເລີ່ມນັບໜຶ່ງ. ເລີ່ມນັບໜຶ່ງ. ມື້ນີ້ວັນອັງຄານເນາະ. ມື້ນີ້ວັນອັງຄານ ລໍ ມື້ນີ້ວັນອັງຄານ ຊິເປັນຄືເກົ່າບໍ່? ບັດນີ້ຕົວເລກພໍ່ເດືອນໄດ້ມາຍັງນີ້? ໄດ້ມາແລ້ວ ຕົວເລກໄດ້ແຕ່ຄືນແລ້ວ. ໄດ້ແຕ່ຄືນ. ຂໍໄວ້ແຕ່ຄືນ ຂໍລະຝັນບໍ່? ຂໍໄວ້ເພື່ອມື້ນີ້. ຂໍໄວ້ຝັນບໍ່ມື້ຄືນ? ເອີ ຜົມກໍຝັນຢູ່ ແຕ່ມັນກໍຈຳບໍ່ໄດ້ເນາະ ມື້ຄືນມັນກໍນອນເດິກແດ່ ກໍເລີຍ ຂໍຈຳບໍ່ໄດ້. ເປັນເລກທູບປູ່ຄືເກົ່າ. ເປັນເລກທູບປູ່ຄືເກົ່າ. ແຕ່ຜົມກໍວ່າ ແນວເພິ່ນໃຫ້ຈັ່ງຊັ້ນກໍເອົາຈັ່ງຊັ້ນເນາະ ເອົາຕາມເພິ່ນໃຫ້. ເອົາຕາມເພິ່ນໃຫ້. ຊິມັກຫຼືບໍ່ມັກກໍບໍ່ຮູ້ ຜົມກໍເອົາຕາມນັ້ນລະ. ແລ້ວແຕ່ບຸນວາສະໜາເນາະ ພໍ່ເດືອນ. ແຕ່ໂຊກໃຜໝານມັນ ຄືເຂົາວ່ານັ້ນລະ. ຊິບໍ່ໄດ້ງ່າຍໆ. ບໍ່ໄດ້ງ່າຍໆ. ຄັນໄດ້ມື້ແລງອີກກໍສະແດງວ່າປູ່ເພິ່ນກໍຊິໃຫ້ຄືເກົ່ານັ້ນລະ ສີ່ຫ້າມື້ຄືເກົ່າ. ເອີ ສີ່ຫ້າມື້ ຖືວ່າໄດ້ລະມື້ແລກ ວັນຈັນ. ມື້ຄືນໄດ້ແລ້ວ ທັງໄທທັງລາວ. ໄທກໍໄດ້ ໄດ້ໄປແລ້ວ. ເອີ ໄດ້ມາແລ້ວສອງ ໄທກໍໄດ້ຢູ່. ເອີ ຖືວ່າອາທິດນີ້ມື້ແລກໄດ້ປັບເລີຍ. ໄດ້ເລີຍ ວັນຈັນກໍ ໂອ້ ມື້ຄືນກໍໄດ້ຢູ່ ແຕ່ກໍເລັກໆນ້ອຍໆເນາະ ກໍຄືວ່າ ແຕ່ວ່າເປັນເລກກັນເນາະ ພໍດີພໍ່ເດືອນສົ່ງໃຫ້ຜົມເປັນເລກລາວ ເລກລາວ 70 ແຕ່ວ່າພໍ່ເດືອນເລີຍມາກັນໃສ່ໄທ ເຂົ້າຊ້ຳ. ກໍເລີຍເອົາເລກລາວມາຊື້ໄທນັ້ນນະ. ເອີ ໂອ້ ເພາະວ່າລອງເບິ່ງ ບາງເທື່ອມັນກໍໄປໄທກໍໄດ້ ໄປລາວກໍໄດ້. ແມ່ນ ໄປໄທກໍໄດ້ ລາວກໍໄດ້ເນາະ. ມັນກໍເລີຍຊື້ກັນໄວ້ຊື່ດອກ ພໍຊິໄດ້ນັ້ນ. ໂອ້. ກໍມາມື້ຄືນກໍໄດ້ແດ່ຢູ່ ແຕ່ກໍໄດ້ບໍ່ຫຼາຍເນາະ. ມື້ຄືນກໍໄດ້ລາວອີກເນາະ. ກໍໄດ້ລາວຢູ່. ເອົາ ດຽວເບິ່ງຕົວເລກເລີຍເນາະພີ່ນ້ອງ ດຽວຄລິບຊິຍາວເກີນໄປ. ເອົາ ພໍ່ເດືອນ ຕົວເລກ ເວົ້າຕົວເລກໃຫ້ FC ຟັງແດ່. ຕົວເລກກໍຄືມື້ຄືນເນາະ ຂໍປູ່ນີ້ລະ ສີສຸດໂທນີ້ກໍໄດ້ 630 630 ກໍເລີຍຈັບຄູ່ໃຫ້ກໍຄື 63 93 93 ນີ້ຄືຢ້ານ 6 ມັນກັບຫົວຂຶ້ນເປັນ 9 ກໍເລີຍເປັນ 93 ໃຫ້ນຳ ແລ້ວກໍ 30 ເນາະ ຕົວທ້າຍນີ້ກໍ 60 60 ກັບ 90 ກໍຢູ່ສ່ຳນີ້. 60 90 ຢູ່ເທົ່ານີ້ຄັບ FC ບ່າວຊຽງຄານເນາະ ຖືວ່າເລກບໍ່ຫຼາຍມື້ນີ້ເນາະ. ກໍຄືສະຫຼັບໄປສະຫຼັບມາ. ເອີ ເອົາ ຄູ່ ມັກກໍເອົາເນາະ ພໍ່ເດືອນ ບໍ່ມັກກໍຜ່ານໄປ. ບໍ່ມັກກໍບໍ່ເປັນຫຍັງ. ທຸກຢ່າງເປັນແຄ່ພຽງແນວທາງເນາະ. ແຄ່ແນວທາງເນາະ ເຮົາກໍບໍ່ສາມາດໄດ້ດອກ. ຖືວ່າພໍ່ເດືອນໄດ້ໄປແລ້ວ ມື້ແລກ. ມື້ຄືນກໍຖືວ່າໄດ້ແລ້ວເນາະ. ມື້ແລກຖ້າເຂົ້າອີກກໍເປັນມື້ທີສອງເນາະ. ເອີ ເປັນມື້ທີສອງ ກໍລອງລຸ້ນເບິ່ງນຳກັນ 2 ທຸ່ມເຄິ່ງ. ເອົາ ອວຍພອນ FC ແດ່ໜ້ອຍໆ. ກໍຂໍຂອບຄຸນເນາະ FC ພີ່ນ້ອງທີ່ຕິດຕາມຢູ່ທາງຊ່ອງບ່າວຊຽງຄານກໍດີ ມື້ນີ້ກໍຄືແນວທາງລາວພັດທະນາ ກໍໄດ້ນຳມາຝາກໃຫ້ FC ພີ່ນ້ອງລອງໄປພິຈາລະນາເບິ່ງ ມັກກໍຕາມ ບໍ່ມັກເຮົາກໍເລື່ອນຜ່ານໄປ ເຮົາກໍຢ່າວ່າກັນຜິດຫຼືຖືກເນາະ. ຜົມເອງກໍບໍ່ສາມາດຊິຮູ້ໄດ້ ກໍຕ້ອງອາໄສສິ່ງສັກສິດ ຄູບາອາຈານ ສິ່ງສັກສິດທີ່ຢູ່ຕົງນີ້ ກໍຈົ່ງດົນບັນດານເດີ ປະທານພອນໂຊກລາບໃຫ້ FC ພີ່ນ້ອງເພິ່ນໄດ້ຮັບໂຊກຮັບໄຊ ມື້ແລງ 2 ທຸ່ມເຄິ່ງ ກໍຂໍໃຫ້ປັງຂໍໃຫ້ເຮງຄືເກົ່າຄືເດີມ ສາທຸ. ປັງໆ ຄັບ.